ܣܒܒ ܟܡܐ ܕܒܐܬܝܐ ܝܠܗ ܙܐ، ܐܚܢܢ ܒܫܢ̈ܐ ܥܒܪܐ ܝܘܚ، ܥܕܬܐ ܩܕ ܚܝܐ، ܓܪܓ ܗܘܝ ܓܘܗ ܡܢܝ ܕܦܠܚܝ ܒܨܦܝܘܬܐ، ܒܡܗܘܡܢܘܬܐ، ܦܠܚܝ ܒܩܫܝܘܬܐ، ܩܕ ܫܘܠܢܐ ܕܥܕܬܢ ܓܘ ܝܘܪܘܦ ܘܒܟܠܗ ܕܘܟܢ̈ܐ ܩܕ ܐܙܠܝ ܠܩܕܡܐ. ܗܠܒܬ، ممكن ܝܠܗ ܒܚܝܠܐ ܕܐܠܗܐ، ܐܢܐ ܗܝܟ ܥܕܢܐ ܥܐܕܐ ܠܐ ܝܘܢ ܥܒܝܕܐ ܡܢܘܟܘܢ، ܐܝܢܐ ܐܢ ܐܠܗܐ ܝܗܒܠ ܠܝ ܚܝ̈ܐ ܘܚܝܢ ܗܠ ܥܐܕܐ، ܕܐܗܐ ܥܐܕܐ ܓܘܪܐ، ܒܬ ܐܬܢ ܟܣܠܘܟܘܢ، ܒܬ ܥܒܕܢ ܩܘܪܒܢܐ ܠܐܟܐ ܩܐ ܥܐܕܐ ܓܘܪܐ. ܗܪ ܒܕܗܝ ܥܕܢܐ ܙܐ، ممكن ܝܠܗ ܒܬ ܗܡܙܡܢ ܡܢ ܗܕܡ̈ܐ ܕܣܝܥܬܐ، ܩܕ ܡܨܚ ܡܪܝܙܚ ܠܗ ܩܕ ܫܗܪܬܐ ܥܒܕܚ ܒܠܝܠܐ، ܝܥܢܝ ممكن ܫܪܚ ܣܥܬ 8 ܒܠܝܠܐ، ܘ10، 10 ܘܦܠܓܐ ܒܬ ܥܒܪܚ ܒܪܙܐ، ܒܬ ܚܬܡܚ ܣܥܬ 1، 2 ܒܠܝܠܐ، ممكن ܐܗܐ ܒܚܝܠܐ ܕܐܠܗܐ ܡܢ ܒܬܪ ܡܪܝܙܝܬ̈ܐ ܩܕ ܒܬ ܡܪܝܙܢ ܠܗܘܢ. ܡܢ ܒܬܪ ܡܪܝܙܝܬ̈ܐ ܕܒܬ ܡܪܝܙܢ ܠܗܘܢ ܒܚܝܠܐ ܕܐܠܗܐ ܓܘ ܕܐܢܝ ܝܘܡܢ̈ܐ ܕܒܐܬܝܐ ܝܢܐ. ܚܠܩ ܓܠܘܟܘܢ ܒܕܐܗܐ. ܫܘܡܘܢ ܚܕ، ܐܠܗܐ ܕܠܐ ܚܕ تفجير ܝܗܘܐ ܩܡ ܬܪܥܐ. ܐܢ ܙܕܥ ܠܘܟܘܢ ܐܠܗܐ ܫܩܠ ܠܗ ܙܕܘܥܬܐ ܡܢ ܟܠ ܚܕ ܡܢܢ. ܒܫܡܐ ܝܘܢ، ܐܚܟܝ ܠܐ ܝܠܗ ܗܝܘܪܝ ܐܘܐ microphone ܣܒܒ ܕܘܠܗ ܒܚܙܝܬܘܢ ܟܠ ܥܕܢܐ. ܐܢܐ ܐܝܬ ܠܝ ܗܡܫܐ problem ܡܢ microphone، ܠܐ ܝܕܥܢ ܩܡܘ. ܝܐܙܠܢ ܠܢܕܢ microphone ܚܪܘ. ܝܐܬܢ ܠܐܟܐ microphone ܚܪܘ. ܠܐ ܝܕܥܢ ܩܡܘ. ممكن ܐܗܐ ܫܫܠܬܝ ܝܠܗ، ܠܐ ܡܘܕܥܝ ܩܨܬ ܡܘܕܝ ܝܠܗ، ܐܝܢܐ ܗܝܒܝ ܝܘܢ ܩܕ ܒܬ ܫܡܥܝܬܘܢ ܠܝ. So ܒܘܬ ܕܐܗܐ ܐܚܟܝ ܩܕ ܐܡܪܢ، ܐܢ ܡܪܝܐ ܒܣܡܐ ܠܗ ܩܕ ܒܬ ܓܪܒܢ ܩܐ ܥܐܕܐ ܩܕ ܐܬܢ ܠܐܟܐ ܐܝܟ ܕܐܡܪܝ ܩܕ ܥܒܕܚ ܠܗ ܫܗܪܬܐ ܙܐ ܥܡܘܟܘܢ ܒܚܝܠܐ ܕܐܠܗܐ، ܐܢ ܥܘܡܪܐ ܦܝܫܠܗ ܡܫܟܝܚܐ، ܝܥܢܝ ܩܕ ܡܨܚ ܥܒܕܚ ܚܠܡܬ ܓܘܗ. ܒܛܥܢܢ ܡܢܬܐ ܟܪܝܘܬܐ ܒܥܝܢ ܐܡܪܢ ܣܒܒ ܐܚܬܘܢ ܙܐ ܩܕ ܡܛܝܬܘܢ ܒܬܘܟܘܢ. ܒܛܥܢܢ ܡܢܬܐ ܡܢ ܩܘܪܒܐ ܕ20 ܗܠ 21 ܦܪܨܘܦܐ ܡܝܩܪܐ ܕܝܗܘܐ ܝܬܝܒܐ ܡܢܝ ܝܘܡܐ ܕܥܒܪ ܓܘ ܚܕܐ ܟܦܫܬܐ ܝܢ ܚܕܐ ܓܡܥܬܐ. ܝܥܢܝ ܕܘܙܘܬܐ ܪܒܐ ܐܝܩܪܐ ܐܝܬ ܗܘܐ ܠܝ، ܐܝܬ ܠܝ ܗܠ ܐܕܝܐ ܘܒܬ ܦܐܫ ܗܡܫܐ ܐܝܩܪܝ ܩܐ ܕܝܗܝ ܕܐܢܫ̈ܐ ܡܝܩܪ̈ܐ ܝܗܘܘ ܩܕ ܗܘܓܝ ܗܘܘ ܠܢ ܘܗܡܙܡ ܗܘܐ ܠܢ ܒܘܬ ܥܠܬܐ ܝܢ ܩܨܬ ܕܡܪܥܝܬܐ ܠܐܟܐ ܘܒܣܢܝܩܘܬܐ ܕܚܕ ܩܫܐ ܩܐ ܕܥܬܝܕ ܒܚܝܠܐ ܕܐܠܗܐ ܩܕ ܗܘܐ ܠܐܟܐ. ܘܗܠܒܬ ܐܢܐ ممكن ܩܫܐ ܥܡܢܘܐܝܠ ܡܘܕܥܝܘܟܘܢ ܝܠܗ ܩܕ ܟܬܝܒܢ ܗܘܐ ܩܐ ܕܝܗ ܩܕ ܗܠ 34 ܩܕ ܒܬ ܥܒܕ ܗܘܐ ܠܗ ܚܠܡܬ، ܡܢ ܒܬܪ ܗܕܟ ܒܬ ܡܬܒܚ ܗܘܐ ܚܕ ܩܫܐ full time ܩܕ ܥܒܕ ܚܠܡܬ ܩܐ ܕܐܗܐ ܡܪܥܝܬܐ. ܐܝܢܐ ܡܢ ܒܬܪ ܕܐܢܝ ܡܝܩܪ̈ܐ ܗܘܡܙܡ ܠܝ ܡܢܝܗܝ ܘܡܛܠܒܝܗܝ ܗܘܐ ܠܗ ܩܕ ܚܕܐ ܦܪܣܬ ܐܚܪܬܐ ܡܪ ܚܕܟܡܐ ܝܪ̈ܚܐ ܐܚܪ̈ܢܐ ܩܕ ܦܝܫܝ ܡܘܙܝܕܐ ܥܠ ܕܐܗܐ ܬܚܘܡܐ ܝܢ ܕܐܗܐ limit ܕܡܘܬܒܢ ܗܘܐ ܐܢܐ. ܣܒܒ ܐܢܐ ܚܕ ܐܦܣܩܘܦܐ ܗܠܒܬ ܐܝܟ ܕܐܡܝܪܝ ܩܐ ܕܐܢܝ ܡܝܩܪ̈ܐ، ܐܢܐ ܐܝܬ ܠܝ ܟܠ ܫܘܠܛܢܐ ܓܘ ܗܘܦܪܟܝܐ، ܡܨܢ ܣܝܡܢ ܩܫ̈ܐ، ܡܨܢ ܫܢܢ ܩܫ̈ܐ، ܫܡܫ̈ܐ ܗܪ ܗܕܟ، ܣܒܒ ܐܗܐ ܫܘܠܛܢܐ ܥܕܬܢܝܐ ܝܠܗ ܒܐܝܕܐ ܕܝܝ ܐܝܟ ܐܦܣܩܘܦܐ. ܗܪ ܒܕܗܝ ܥܕܢܐ ܙܐ ܐܝܡܢ ܕܚܕ ܫܡܫܐ ܝܢ ܚܕ ܩܫܐ ܝܢ ܐܪܟܕܝܩܘܢ ܝܠܗ ܝܢ ܟܠ ܐܦܣܩܘܦܐ ܝܠܗ، ܐܝܡܢ ܕܫܡܛ ܦܘܩܕܢܐ، ܟܠ ܚܐܪܘܬܐ ܘܟܠ سلطة ܐܝܬܢ ܒܐܝܕܝ ܩܕ ܗܘ ܫܡܫܐ ܝܢ ܗܘ ܩܫܐ ܝܢ ܟܠ ܐܦܣܩܘܦܐ ܝܢ ܐܪܟܕܝܩܘܢ ܝܠܗ ܩܕ ܦܐܫ ܡܘܟܠܝܐ ܡܢ ܚܠܡܬܗ ܥܕܬܢܝܐ. ܐܝܢܐ ܫܟܝܪܐ ܫܡܐ ܕܐܠܗܐ، ܐܢܐ 20 ܫܢ̈ܐ ܙܘܕܐ ܐܢܐ ܐܦܣܩܘܦܐ ܝܘܢ، ܣܝܡܐ ܝܘܢ، ܐܝܢܐ ܠܐ ܡܘܟܠܝܐ. ܩܐ ܒܘܬ ܕܐܗܐ ܐܢܐ ܒܥܐ ܠܝ ܩܕ ܡܕܥܢ ܠܘܟܘܢ ܟܪܝܘܬܐ ܩܕ ܫܒܘܩ ܡܢ سلطة كنسية ܕܐܝܬܢ ܓܘ ܐܝܕܝ، ܗܪ ܒܕܗܝ ܥܕܢܐ ܙܐ ܐܗܐ Østrens Assyriske Kirke، ܕܝܠܗ ܥܕܬܐ ܕܡܕܢܚܐ، ܝܠܗ ܚܕ forening، ܝܥܢܝ ܝܠܗ ܚܕ مؤسسة ܣܘܓܠܬܐ ܓܘ ܚܘܟܡܐ، ܝܠܗ ܩܢܘܢܐܝܬ ܣܘܓܠܬܐ ܓܘ ܚܘܟܡܐ. ܘܐܚܢܢ، ܘܐܢܐ ܐܝܟ ܐܦܣܩܘܦܐ ܝܘܢ firmatecknare. ܐܢܐ ܐܝܟ ܐܦܣܩܘܦܐ ܝܘܢ ܪܫܐ ܕܐܗܐ مؤسسة ܓܘ ܚܘܟܡܐ ܕܣܘܝܕܢ. ܟܠ ܚܠܛܐ ܕܗܘܐ، ܟܠ ܒܨܘܪܘܬܐ ܕܗܘܝܐ، ܟܠ ܡܢܕܝ ܫܡܛܐ ܠܐ ܩܢܘܢܝܬܐ ܗܘܝܐ، ܐܢܐ ܒܬ ܐܙܠܢ ܗܘ ܩܕܡܝܐ ܠمطلب ܝܢ ܒܥܘܬܐ ܕܚܘܟܡܐ ܐܝܡܢ ܛܠܒ ܡܢܝ. ܩܐ ܒܘܬ ܕܐܗܐ، ܐܝܡܢ ܒܬܪ ܗܓܝܬܐ، ܐܝܟ ܕܐܡܝܪܝ، ܡܢ ܒܥܘܬܐ ܕܗܘܐ ܠܗ ܡܢ ܕܐܢܝ ܡܝܩܪ̈ܐ، ܩܘܒܠܐ ܠܝ ܒܥܘܬܐ ܩܕ ممكن ܚܕ ܐܫܬܐ ܝܪ̈ܚܐ ܐܚܪ̈ܢܐ ܩܕ ܡܪܝܚܢܐ ܠܕܐܗܐ ܦܪܣܬ ܕܝܢܐ ܝܗܒܐ ܩܕ ܩܫܐ ܥܡܢܘܐܝܠ ܩܕ ܒܬ ܥܒܕ ܚܕ ܐܫܬܐ ܝܪ̈ܚܐ ܐܚܪ̈ܢܐ ܙܐ ܥܡܘܟܘܢ. ܗܠܒܬ ܡܢ 1 ܒ5 ܒܬ ܗܘܐ ܙܐ ܚܫܐ ܘܒܐܬܝܐ ܚܕ ܩܫܐ ܝܢ ܬܪܝ ܩܕ ܗܘܝ ܥܒܕܐ ܚܠܡܬ ܥܡܗ، ܗܠ ܒܚܝܠܐ ܕܐܠܗܐ 1 ܒ11 ܩܕ ܡܨܚ ܐܚܢܢ ܐܗܐ ܡܪܥܝܬܐ ܫܬܐܣܚ ܠܗ ܒܚܕܟܡܐ ܡܢܕܝܢ̈ܐ ܩܕ ܗܘܝ ܩܐ ܛܒܬܐ. ܘܩܫܐ ܥܡܢܘܐܝܠ ܒܬ ܗܘܐ ܩܫܐ ܓܘ ܗܘܦܪܟܝܐ ܕܝܘܪܘܦ، ممكن ܝܠܗ ܚܕܟܡܐ ܓܗ̈ܐ ܒܬ ܣܢܩܚ ܐܠܗ ܠܐܟܐ، ممكن ܚܕܟܡܐ ܓܗ̈ܐ ܒܬ ܣܢܩܚ ܠYjönköping، ممكن ܣܢܩܚ ܠStockholm، ممكن ܚܕܟܡܐ ܓܗ̈ܐ ܠNorway، ܚܕܟܡܐ ܓܗ̈ܐ ܠܕܘܟܢ̈ܐ ܐܚܪ̈ܢܐ، ܟܠܝܬܐ ܝܠܗ ܐܗܘܠ ܕܐܟܝ ܒܬ ܗܘܝܐ. So ܐܢܐ ܩܘܒܠܐ ܠܝ ܒܥܘܬܐ ܕܐܢܝ 22 ܓܢܬ̈ܐ، 21 ܠܐ ܡܕܥܝ ܟܡܐ ܕܝܗܘܐ، ܩܕ ܡܩܪܘܒܐ ܝܘܢ ܕܡܓܕ ܚܘܒܝ ܩܐ ܕܝܗܝ، ܘܡܩܪܘܒܐ ܝܘܢ ܛܥܢܬܐ ܕܡܢܬܐ ܕܝܝ ܩܐ ܕܝܗܝ، ܩܕ ܪܒܐ ܒܒܣܝܡܘܬܐ، ܪܒܐ ܒܚܕ، ܕܡܓܕ ܒܐܝܩܪܐ ܪܒܐ ܫܦܝܪܐ ܡܘܬܒ ܠܗܘܢ ܩܡ ܥܕܬܐ ܘܒܓܢܝܗܝ ܐܡܝܪܗܘܢ ܩܕ ܐܚܢܢ ܒܝܕܥܝܐ ܝܘܚ ܩܛܥܬܐ ܝܠܗ ܕܝܘܟ، ܐܢܬ ܡܘ ܒܩܛܥܬ ܐܝܐ ܕܝܘܟ ܝܠܗ. So ܐܢܐ ܩܐ ܐܝܩܪܐ ܕܝܗܝ extend ܥܒܝܕܐ ܠܝ ܝܢ ܡܪܝܚܐ ܠܝ ܐܗܐ ܦܪܣܬ، ܘܗܡܘܢܐ ܝܘܢ ܩܕ ܐܚܬܘܢ ܐܝܟ ܒܢܘܢ̈ܐ ܕܡܪܥܝܬܐ ܕܡܪܝ ܓܝܘܪܓܝܣ، ܐܝܢܝ ܕܪܒܐ ܚܘܒܐ ܐܝܬ ܠܝ ܩܐ ܕܝܘܟܘܢ، ܒܬ ܗܘܝܬܘܢ ܗܡܫܐ ܡܨܝܬܢ̈ܐ ܠܗܘ ܡܢܕܝ ܕܥܕܬܐ ܒܬ ܥܒܕܐ ܠܗ، ܣܒܒ ܗܡܫܐ ܥܕܬܐ ܒܬ ܗܘܝܐ ܩܐ ܛܒܬܐ ܘܠܐ ܩܐ ܚܕ ܡܢܕܝ ܐܚܪܢܐ. ܟܪܝܘܬܐ ܙܐ ܒܬ ܐܡܪܢ ܩܐ ܕܝܘܟܘܢ، ܩܕ ܫܡܥܢ ܩܕ ܡܥܕܢܘܟܘܢ ܒܫܩܠܢ ܣܒܒ ܐܚܪܢܐ ܠܐ ܗܘܐ ܠܝ ܦܪܣܬ، ܐܚܟܝ ممكن ܝܠܗ ܩܐ ܫܢܬܐ ܕܝܠܗ، ܓܘ ܕܐܗܐ ܫܢܬܐ، ممكن ܒܬ ܗܘܝ ܠܢ ܝܢ ܩܐ ܫܢܬܐ ܕܝܠܗ ܒܐܬܝܐ ܚܕ ܟܢܘܫܝܐ ܓܘ ܥܝܪܩ. ܘܢܝܫܐ ܕܒܥܝܚ ܥܒܕܚ ܠܗ ܓܘ ܥܝܪܩ ܝܠܗ ܐܗܐ ܐܗܘܠ ܠܐ ܫܠܝܬܐ ܕܩܘܘܡܐ ܝܠܗ ܓܘ ܥܝܪܩ ܡܢ ܦܠܛܬܐ ܕܐܢܫ̈ܢ. ܘܐܝ ܕܬܪܝ ممكن ܚܕܟܡܐ ܡܢܘܟܘܢ ܫܡܝܥ ܠܘܟܘܢ ܩܕ ܥܕܬܐ ܟܠܕܝܬܐ، ܐܚܘܢܘ̈ܬܢ ܟܠܕܝ̈ܐ، ܒܪܫܢܘܬܐ ܕܩܕܝܫܘܬܐ ܕܦܦܐ، ܩܘܒܠ ܠܗܘܢ ܩܐ ܐܦܣܩܘܦܐ ܕܝܘܚ ܗܘܐ ܐܚܢܢ ܣܝܡܘ ܒܕܥܒܪ ܒܫܡܐ ܕܡܪܝ ܒܒܝ، ܩܘܒܠ ܠܗܘܢ ܓܘ ܥܕܬܐ ܕܝܗܝ ܐܝܟ ܚܕ ܐܦܣܩܘܦܐ ܡܢ ܒܬܪ ܚܕ قرار ܩܕ ܦܦܐ ܩܡ ܫܩܠ ܠܗ، ܘܥܕܬܐ ܟܠܕܝܬܐ ܩܡ ܩܒܠܐ ܠܗ ܐܝܟ ܚܕ ܐܦܣܩܘܦܐ ܠܓܒܐ ܕܝܗܝ. نصيحتي ܩܐ ܕܝܘܟܘܢ ܡܘܚܒ̈ܝ، ܠܐ ܓܠܕܐ ܚܓܠܚ ܒܕܐܢܝ ܡܢܕܝܢ̈ܐ. ܐܚܢܢ ܥܕܬܐ ܕܪܗܘܡܐ ܠܐ ܒܥܝܚ ܗܝܟ علاقات ܕܝܢ ܩܛܥܚ ܠܗܘܢ ܡܢܝܗܝ، ܒܥܝܚ ܗܘܝ ܠܢ حوار، ܚܕ استمرارية ܓܘ حوار ܕܝܢ، ܣܒܒ ܕܡܓܕ ܐܡܪܢܘܟܘܢ، ܐܚܢܢ ܦܝܫܠܢ ܗܕܝܐ ܚܕܐ ܥܕܬܐ، ܗܘܝܐ ܝܘܚ ܒܢܘܫܢ ܐܢ ܠܐ ܗܘܝ ܠܢ حوار ܡܢ ܥܕܬ̈ܐ ܐܚܪ̈ܢܐ. ܓܘ ܝܪܚܐ ܕ5، ܩܕܝܫܘܬܐ ܕܦܛܪܝܪܟܐ ܡܢ ܡܪܝ ܓܝܘܪܓܝܣ ܡܢ ܥܝܪܩ ܒܬ ܐܙܠܝ ܩܐ ܪܘܣܝܐ، ܓܘ ܕܐܗܐ ܝܪܚܐ ܕ5 ܕܒܐܬܝܐ ܝܠܗ. ܘܒܬ ܬܦܩܝ ܒܦܛܪܝܪܟܐ ܕܐܘܪ̈ܣܢܝܐ، ܘܢܝܫܐ ܝܠܗ ܩܕ ممكن ܗܘܝ ܠܢ ܚܕ حوار ܒܝܠܢ ܒܝܠ ܥܕܬܐ ܕܐܘܪ̈ܣܢܝܐ. ܒܥܝܚ ܒܝܠܢ ܒܝܠ ܝܘܢܝ̈ܐ ܠܐ ܝܢܐ ܓܘܘܒܢ. أقباط، ܐܚܘܢܘ̈ܬܢ أقباط ܡܫܝܚܝ̈ܐ ܕܡܨܪ، ܥܒܝܕܐ ܝܗܘܐ خد إعلان ܐܡܝܪܐ ܝܢܐ ܩܕ ܗܝ ܕܘܟܐ ܕܗܘܝܐ كنيسة المشرق الآشورية، ܓܘ ܟܠ اجتماع ܕܝܠܗ ܓܘ مجلس كنائس الشرق الأوسط، ܐܚܢܢ ܠܐ ܥܒܪܚ ܓܘ ܕܗܝ ܓܡܥܬܐ ܣܒܒ ܐܢܝ ܐܢܫ̈ܐ ܝܢܐ ܡܘܚܪܡܐ. So ܐܝܬܠܢ ܟܬܪܐ ܡܢ ܚܕܟܡܐ ܥܕܬ̈ܐ. ܠܐ ܒܥܝܚ ܩܕ ܐܣܘܪܢ ܩܛܥܚ ܠܗ ܡܢ ܪܗܘܡܐ، ܣܒܒ ܡܓܕ ܬܪܥܐ ܦܬܝܚܐ ܝܢܐ ܩܐ ܕܝܢ، ܘܠܐ ܒܥܝܚ ܐܘܦ ܡܢ ܐܚܘܢܘ̈ܬܢ ܟܠܕܝ̈ܐ ܩܛܥܚ ܠܗ ܐܣܘܪܐ ܕܝܢ، ܘܠܐ ܩܛܥܚ ܠܗ. ܒܬ ܐܙܠܚ ܠܩܕܡܐ، ܣܒܒ ܐܚܢܢ ܗܪ ܝܘܚ ܡܫܝܚܝ̈ܐ، ܐܚܘܢܘ̈ܬܐ ܝܘܚ، ܗܪ ܗܕܟ ܙܐ ܐܘܦ ܡܢ ܐܚܘܢܘ̈ܬܢ ܣܘܪ̈ܝܢܝܐ ܩܕ ܒܬ ܓܪܒܚ ܐܗܐ حوار ܩܕ ܥܒܕܚ ܠܗ. ܐܝܢܐ ܟܡܐ ܕܐܡܪܚ ܠܐ، ܐܚܢܢ ܠܐ ܒܥܝܚ ܫܩܠܚ ܝܗܒܚ ܡܢ ܕܐܗܐ ܥܕܬܐ ܘܠܐ ܡܢ ܕܐܗܐ ܥܕܬܐ، ܡܘܚܒ̈ܝ، ܒܬ ܦܝܫܚ ܐܝܟ ܕܐܢܝ ܐܒܗ̈ܬܢ ܦܛܪܝܪܟܐ ܕܝܢ ܣܩܠܗ ܬܝܒ ܠܗ ܓܘ ܗܟܪܝ ܓܘ ܛܘܪ̈ܢܐ، ܐܣܘܪܗ ܟܠ ܟܠܢܐܝܬ ܩܛܝܥܐ ܝܗܘܐ، ܗܕܟܐ ܒܬ ܕܥܪܚ ܒܬ ܗܘܚ. ܐܚܢܢ ܠܐ ܒܥܝܚ ܝܬܒܚ ܓܘ ܗܟܪܝ، ܐܠܐ ܒܥܝܚ ܝܬܒܚ ܓܘ ܪܗܘܡܐ، ܒܥܝܚ ܝܬܒܚ ܓܘ ܐܘܪ̈ܣܢܝܐ، ܒܥܝܚ ܝܬܒܚ ܓܘ ܝܘܢܝ̈ܐ ܘܓܘ ܣܘܪ̈ܝܢܝܐ ܘܓܘ أقباط، ܣܒܒ ܐܗܐ ܦܛܪܝܪܟܐ ܡܪܝ ܬܝܘܕܘܪܘܣ ܝܠܗ ܫܡܗ، ܚܕܟܐ ܒܘܫ ܝܠܗ منفتح، ܒܠܟܐ ܡܨܚ ܐܚܢܢ ܚܕ ܝܘ ܫܩܠܐ ܙܐ ܗܘܝ ܠܢ ܡܢ ܡܨܪ̈ܝܐ. ܚܕ ܡܢ ܗܡܙܡܬܝ ܕܐܡܪܢ ܩܡܘ ܐܗܐ ܫܘܠܐ ܒܥܝܚ ܥܒܕܚ ܠܗ، ܣܒܒ ܐܕܝܘܡ ܒܣ ܝܠܗ ܩܕ ܐܡܪܚ ܐܚܢܢ ܝܘܚ ܐܬܘܪ̈ܝܐ. ܐܝܐ ܠܐ ܗܝܪܐ ܠܢ ܡܘܚܒ̈ܝ. ܒܣ ܝܠܗ ܩܕ ܟܠܕܝ̈ܐ ܐܡܪܝ ܐܚܢܢ ܝܘܚ ܟܠܕܝ̈ܐ، ܘܣܘܪ̈ܝܢܝܐ ܒܬ ܐܡܪܝ ܐܚܢܢ ܝܘܚ ܣܘܪ̈ܝܢܝܐ. ܐܕܝܘܡ ܓܫܩܘܢ ܓܘ ܥܝܪܩ، ܐܝܡܢ ܕܚܕ ܡܫܝܚܝܐ ܒܕܒܩܐ ܝܢܐ، ܠܐ ܝܢܐ ܒܐܡܪܐ ܐܘܐ ܐܬܘܪܝܐ ܝܠܗ، ܣܘܪܝܢܝܐ ܝܠܗ، ܟܠܕܝܐ ܝܠܗ، ܡܘܕܝ ܕܝܠܗ، ܠܐ. ܐܠܐ ܡܢܕܝ ܕܒܐܡܪܐ ܝܢܐ ܐܘܐ ܡܫܝܚܝܐ ܝܠܗ، ܦܪܘܡܘܢ ܝܠܗ ܪܫܗ. ܚܙܝܡܘܢ، ܐܢܝ ܟܡܐ ܝܪ̈ܚܐ ܕܒܝܩܐ ܝܢܐ ܬܪܝ ܡܛܪ̈ܢܐ، ܡܪܝ ܐܒܪܗܝܡ، ܡܪܝ ܦܘܠܘܣ، ܐܝܢܝ ܕܨܠܘܝܐ ܝܘܚ ܐܕܝܘܡ ܒܘܬ ܕܝܗܝ ܩܕ ܐܠܗܐ ܫܪܝ ܠܗܘܢ ܐܣܘܪ̈ܐ ܕܝܗܝ. ܡܘ ܒܘܬ ܪܒܢܝܬ̈ܐ؟ So ܒܚܝܐ ܝܘܚ ܓܘ ܡܕܢܚܐ ܦܪܝܫܐܝܬ ܓܘ ܚܕܐ ܐܚܘܠ ܪܒܐ ܟܬܘܢ. ܩܐ ܒܘܬ ܕܐܗܐ ܣܢܝܩܬܐ ܝܠܗ ܩܕ ܐܝ ܐܣܘܪܢ ܐܝܟ ܡܫܝܚܝ̈ܐ ܚܝܚ ܠܗ، ܦܪܩܚ ܡܢ ܕܝܬ ܐܘܐ ܟܠܕܝܐ ܝܠܗ ܘܐܘܐ ܐܬܘܪܝܐ ܝܠܗ ܘܠܐ ܕܪܬ ܫܠܡܐ ܠܕܐܘܐ ܘܠܐ ܗܡܙܡܬ ܡܢ ܕܐܗܐ ܠܥܙܐ ܘܠܐ، ܐܢܐ ܓܪܓ ܦܪܩܚ ܡܢܗ ܡܘܚܒ̈ܝ، ܣܒܒ ܐܚܢܢ ܚܕ ܕܫܡܢ ܐܝܬܠܢ ܗܕܝܐ. ܠܐ ܝܠܗ ܕܫܡܢܢ ܐܘܡܬܢܝܐ. ܠܐ ܝܠܗ ܚܕ ܕܫܡܢ ܐܘܡܬܢܝܐ. Please ܦܪܡܝܡܘܢ ܠܗ ܐܗܐ ܡܢܕܝ. ܕܫܡܢܢ ܓܘ ܡܕܢܚܐ ܠܐ ܝܠܗ ܐܘܡܬܢܝܐ. ܕܫܡܢ ܕܟܠܢ ܐܚܢܢ ܐܝܟ ܐܬܘܪ̈ܝܐ ܘܟܠܕܝ̈ܐ ܘܣܘܪ̈ܝܢܝܐ ܝܠܗ ܚܕ ܠܦܐ ܕܟܠܘܟܘܢ ܒܝܕܥܝܐ ܝܬܘܢ ܡܘܕܝ ܝܠܗ. ܡܢ ܕܐܘܢ ܝܠܗ. ܓܪܓ ܬܚܡܢܚ ܡܘ ܥܒܕܚ. ܕܐܟܝ ܡܨܚ ܓܘ United Nations، ܕܐܟܝ ܡܨܚ ܓܘ European Union ܩܕ ܗܡܙܡܚ، ܩܕ ܡܨܚ ܚܕ ܟܪܐ، ܚܕ safe haven ܗܘܝܐ ܩܐ ܐܢܫ̈ܐ ܕܝܢ ܕܝܢܐ ܒܚܝܐ ܐܕܝܘܡ ܓܘ ܥܝܪܩ. ܐܚܢܢ ܐܝܢ ܒܥܝܚ ܠܗ. So ܒܨܠܚ ܘܛܠܒܚ ܡܢ ܐܠܗܐ ܚܢܢܐ ܩܕ ܡܨܐ ܫܝܢܐ ܘܫܠܡܐ ܡܫܪܝ ܠܗ، ܘܨܠܝܬܘܢ ܩܐ ܒܘܬ ܩܕܝܫܘܬܐ ܕܦܛܪܝܪܟܐ، ܘܟܠܢ ܒܬ ܨܠܚ ܒܘܬ ܩܕܝܫܘܬܐ ܕܦܛܪܝܪܟܐ، ܩܕ ܐܠܗܐ ܕܒܩ ܒܐܝܕܗ، ܗܘܐ ܗܝܪܢܗ، ܩܕ ܡܨܐ ܐܢܐ ܦܨܘܠܝܬ̈ܐ ܕܒܫܩܠܗ ܝܠܗ ܚܝܠܐ ܕܐܠܗܐ ܗܘܝ ܩܐ ܡܢܬܝܬܐ ܕܥܕܬܢ ܓܘ ܟܠܗ ܕܘܟܢ̈ܐ. ܡܡܛܘܝܐ ܝܘܢ ܩܐ ܕܝܘܟܘܢ ܫܠܡܐ ܕܚܣܝܘܬܐ ܡܪܝ ܐܝܣܚܩ، ܐܝܢܝ ܕܟܬܝܒܐ ܝܘܚ ܚܕ ܟܬܒܐ ܩܐ ܕܝܝ ܒܛܥܢܐ ܡܢܬܐ ܡܢ ܟܠܗ ܐܦܣܩܘܦ̈ܐ ܘܟܗܢ̈ܐ ܘܡܫܡܫܢ̈ܐ ܘܡܢ ܟܠܗ ܒܢܝ̈ ܡܪܥܝܬܐ ܕܝܢܐ ܡܘܚܒܪܐ ܩܐ ܕܝܗ ܒܘܬ ܒܣܡܬܐ ܕܪܫܐ ܕܝܗ، ܣܒܒ ܝܡܗ ܟܠܘܟܘܢ ܒܝܕܥܝܐ ܝܬܘܢ ܕܝܗܘܐ ܡܘܢܝܚܬܐ. ܡܪܝܐ ܡܢܝܚ ܠܗ ܥܡ ܟܐܢܬ̈ܐ ܘܥܡ ܙܕܝܩܬ̈ܐ، ܘܐܠܗܐ ܒܪܟ ܚܝܘܟܘܢ. ܒܬ ܩܪܢ ܩܐ ܕܝܘܟܘܢ ܨܠܘܬܐ ܕܚܘܣܝܐ. ܡܪܝܐ ܦܚܠ ܠܗܘܢ ܓܢܗ̈ܢ ܘܚܛܝܬ̈ܢ، ܡܚܫܚ ܠܢ ܠܫܩܠܐ ܦܓܪܐ ܘܕܡܐ ܩܕܝܫܐ. ܒܪܟ ܡܪܝ ܦܘܩܕܢܟܘܢ. ܝܐ ܐܠܗܢ ܛܒܐ ܘܡܠܝܐ ܪ̈ܚܡܐ، ܝܐ ܐܠܗܢ ܛܒܐ ܘܡܠܝܐ ܪ̈ܚܡܐ، ܕܥܠ ܟܠ ܫܦܝܚܬܐ ܝܠܗ ܫܦܩܬܗ ܘܡܪܚܡܢܘܬܗ. ܡܫܦܚ ܝܐ ܡܪܝ ܚܢܢܐ ܕܒܣܝܡܘܬܐ ܕܚܘܒܘܟ ܥܠ ܕܐܢܐ ܪ̈ܓܘܬܘܟ ܚܕܡܝܬܘܟ، ܘܫܚܠܦ ܠܗܘܢ ܒܗܝܒܝ ܕܚܘܕܬܐ ܕܡܢܕܪܫ ܩܐ ܚܝ̈ܐ ܕܬܘܒܬܟܪܘܬܐ. ܚܕܬ ܓܘܗ ܪܘܚܘܟ ܩܕܝܫܐ ܕܦܝܫ ܠܗܘܢ ܚܬܝܡܐ ܒܝܗ ܩܐ ܝܘܡܐ ܕܦܘܪܩܢܐ، ܘܕܟܝ ܠܗܘܢ ܒܚܢܢܘܟ ܡܢ ܟܠܗ ܟܦܠܘܬܐ ܕܦܓܪܐ ܘܕܪܘܚܐ، ܘܡܩܘܝ ܗܝܒܝ ܕܗܝܡܢܘܬܝܗܝ ܒܝܕ ܗܝܪܬܐ ܕܫܦܩܬܘܟ، ܘܡܕܪܣ ܚܕܪ̈ܝܬܐ ܕܕܘܒܪܝܗܝ ܓܘ ܓܕܘܬܐ ܕܙܕܝܩܘܬܐ. ܗܒܠ ܠܗܘܢ ܕܥܒܕܝ ܒܘܣܡܐ ܥܡ ܩܕܝܫ̈ܐ ܓܘ ܡܠܟܘܬܘܟ، ܡܩܘܝܬܐ ܕܗܝܒܝ ܕܗܝܡܢܘܬܝܗܝ ܒܝܕ ܥܒܕܬܐ ܕܒܢܘܢ̈ܐ، ܘܒܘܣܡܐ ܕܪ̈ܙܘܟ ܡܦܚܠܢ̈ܐ. ܗܒܠ ܠܗܘܢ ܚܝܠܐ ܒܝܕ ܗܝܪܬܐ ܕܪ̈ܚܡܘܟ، ܕܢܛܪܝ ܦܘܩܕܢܘܟ، ܡܟܡܠܝ ܪܙܝܘܟ، ܠܡܘܕܘܝܐ ܘܠܣܓܕܐ، ܡܫܒܘܚܐ ܠܫܡܘܟ ܩܕܝܫܐ ܝܐ ܡܪܐ ܕܟܠ، ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ.